ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཞེས་མཆོད་བརྗོད་སྔོན་དུ་བཏང་སྟེ། ད་དང་ནང་ཙོགས་ལ་ག་ཁེ་ཏེ་ན་ང་དང་དེ་ནས་ལམ་གཙོ་རྣམ་གསུམ་ཞུ་བ་ལ་དེ་ནས་ཐོག་མར་ས་བཅད་བསྟན་བཅོས་རྩོམ་པ་ལ་འཇུག་པའི་ཡན་ལག་བསྟན་བཅོས་སྤྱིའི་ལུས་དངོས། བཤད་པ་མཐར་ཕྱིན་པའི་ཚུལ། གསུམ་ཡོད་པའི་ནང་ན་ག་བསྟན་བཅོས་རྩོམ་པ་ལ་འཇུག་པའི་ཡན་ལག་པོ་ང་དང་སོང་ཚར་ཏེ་གཉིས་པ་དེ་ནས་བསྟན་བཅོས་སྤྱིའི་ལུས་དངོས་ཟེར་ན་ང་དང་ཞུན་ཅིག་ཡོངས་ཏེ་ནོག། བསྟན་བཅོས་སྤྱིའི་ལུས་དངོས་བཤད་པ་ལ་ངེས་འབྱུང་བཤད་པ། བྱང་ཆུབ་ཀྱི་སེམས་བཤད་པ། ཡང་དག་པའི་ལྟ་བ་བཤད་པ། ངེས་པ་རྙེད་ན་སྒྲུབ་པ་ལ་བསྐུལ་བར་གདམས་པ་ཟེར་ས་བཅད་གསུམ་ཡིན་ནོག། ད་དེ་ན་དེ་ནས་ག་ངེས་འབྱུང་བཤད་པ་ནང་བྱང་ཆུབ་ཀྱི་སེམས་བཤད་པ་གཉིས་ཀ་དང་ན་ང་དང་ཞུན་ཅིག་ཡོངས་ཏེ་ནོག། ད་ང་དང་དེ་རིང་གསུམ་པའི་ཀ་ཡང་དག་པའི་ལྟ་བ་བཤད་པ། ཡང་དག་པའི་ལྟ་བ་བཤད་པ་ལ་ཁོ་རང་ནང་འོ་ཟེར་ན་དེ་ནས་ང་དང་ས་བཅད། ཡང་དག་པའི་ལྟ་བ་སྒོམ་དགོས་པའི་རྒྱུ་མཚན། ཡང་དག་པའི་ལྟ་བ་གཏན་ལ་འབེབས་པའི་ཚུལ། ཡང་དག་པའི་ལྟ་བའི་དཔྱད་པ་མ་རྫོགས་པ་ཚད། ཡང་དག་པའི་ལྟ་བའི་དཔྱད་པ་རྫོགས་པའི་ཚད། ཐལ་འགྱུར་བའི་ཐུན་མོང་མ་ཡིན་པའི་ཁྱད་ཆོས་ཟེར་ཏེ་ང་དང་ས་བཅད་ལྔ་ན་མཉམ་པོ་ཞུ་བྱ་ནོག། སོང་པ་སང་ན་ད་དེ་རིང་ངི་ང་དང་སློབ་ཚན་པོ་ཁེ་ཏེ་ན་ཡང་དག་པའི་ལྟ་བ་སྒོམ་དགོས་པའི་རྒྱུ་མཚན་ཟེར་མཁན་པོ་ག་ཁེ་ཏེ་ན་སྟོང་ཉིད་རྟོགས་པའི་ལྟ་བའམ་ཡང་མིན་ན་ཡང་དག་པའི་ལྟ་བ་ང་དང་སྒོམ་ན་ཕན་ཐོགས་ཅི་ཡོད་ཀྱག། མ་སྒོམ་ན་སྐྱོན་ཅི་ཞིག་ཡོད་ཀྱག་ཟེར་མཁན་ནི་སྐོར་ལ་ཡིན་ནོག། ད་དེ་བོ་ལ་ཁེ་ཏེ་ན་འཇམ་མགོན་བླ་མ་ཙོང་ཁ་པ་ཆེན་པོས་དེ་ནས་ག་ལམ་གཙོ་རྣམ་གསུམ་མི་རྩ་བའི་ནང་ཁེ་ཏེ་ན། གནས་ལུགས་རྟོགས་པའི་ཤེས་རབ་མི་ལྡན་ན། ངེས་འབྱུང་བྱང་ཆུབ་སེམས་ལ་གོམས་བྱས་ཀྱང་། སྲིད་པའི་རྩ་བ་གཅོད་པར་མི་ནུས་པས། དེ་ཕྱིར་རྟེན་འབྲེལ་རྟོགས་པའི་ཐབས་ལ་འབད། ཟེར་ཏེ་གསུངས་འདུག་པ་ལེ། སོང་པ་སང་ན་ད་བདེན་པའི་ག་ང་དང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པ་ལ་དེ་ནས་ལྷག་དོན་དུ་ཐམས་ཅད་མཁྱེན་པའི་གོ་འཕང་ཡང་མིན་ན་སངས་རྒྱས་ཀྱི་གོ་འཕང་ཐོབ་པ་ལ་ང་དང་གནས་ལུགས་རྟོགས་པའི་ཤེས་རབ་ཟེར་མཁན་པོ་ཅིག་སྟོང་ཉིད་རྟོགས་པའི་ཤེས་རབ། ཧ་ལེ། འོ་དེ་ནས་ག་ཁེ་ཏེ་ན་ཆོས་ཐམས་ཅད་ཀྱི་ག་ཆོས་ཐམས་ཅད་བདེན་པར་མེད་པར་རྟོགས་པའི་ཤེས་རབ་བམ་བློ་གྲོས། ད་ཆོས་ཐམས་ཅད་བདེན་པར་མེད་པར་རྟོགས་པའི་ཧ་གོ་མཁན་ནི་དེ་ཤེས་རབ་པོ་ང་དང་རྒྱུད་ལ་མ་ལྡན་ན་ག་ཁེ་ཏེ་ན་ངེས་འབྱུང་ནང་བྱང་ཆུབ་ཀྱི་སེམས་ཡང་མིན་ན་ང་དང་ཐབས་ཀྱི་ཕྱོགས་སུ་གྱུར་པའི་ལམ་ཙམ་ཞིག་བསྒོམས་ན་ཡང་ང་དང་འཁོར་བའི་རྩ་བ་རྩ་བ་ཉིད་ནས་བཅད་ཉན་ན་མེད་ཟེར་ནོག། འཁོར་བའི་རྩ་བ་གཅོད་པར་མི་ནུས་པས་གསུངས་འདུག་ག་ལེ། འཁོར་བའི་རྩ་བ་གཅོད་ཉན་ན་མི་ནུག་ཟེར་མཁན་པོ་ཅིག་ཅི་ཞུས་ཏེ་ནོག་ཟེར་ན། བདག་འཛིན་སྤང་ཉན་ན་མི་ནུག་ཞུ་བ་ནོག། བདེན་འཛིན་སྤང་ཉན་ན་མི་ནུག་ཟེར་ནོག། ད་དག་ས་ང་དང་ཚང་མ་ཁེ་ཏེ་ན་འཁོར་བའི་ནང་འཁོར་ཅེས་སི་རྒྱུ་གཙོ་བོ་ཁེ་ཏེ་ན་ཅི་ཆེད་ཀྱག་ཟེར་ན་བདེན་འཛིན་དང་བདག་འཛིན་གཉིས་ཆེད་ཀྱག། བདེན་འཛིན་དང་བདག་འཛིན་ཟེར་མཁན་པོ་ཅིག་ག་ཆོས་ཐམས་ཅད་ཀྱི་གནས་ཚུལ་པོ་ཁེ་ཏེ་ན་བདེན་པའི་གནས་ཚུལ་བདེན་པར་གྲུབ་སྟེ་མེད་ཀྱག། ཡིན་ན་ང་དང་ལྟ་ཕྱོགས་པོ་ཡང་མིན་ན་ང་དང་འཛིན་ཚུལ་པོ་ཁེ་ཏེ་ན་བདེན་པར་གྲུབ་པར་འཛིན་ཡོད་ཀྱག། ཆོས་ཐམས་ཅད་གང་ཟག་གི་བདག་ཏུ་ཡང་མིན་ན་ཆོས་ཐམས་ཅད་ཞུ་མཁན་པོ་ཅིག་ག་དངོས་པོ་ཐམས་ཅད། ཧ་ལེ་ག་ཤེས་བྱ་ཐམས་ཅད་མདོར་བསྡུ་ན་ང་དང་འཇིག་རྟེན་ནི་ནང་ཡོད་མཁན་ནི་ད་ག་ཟུག་ཞིག་ཡིན་ན་ཁམས་གསུམ་འཁོར་བ་ལ་སོགས་པའི་ད་ག་ཟུག་ཞིག་ཡིན་ན་དེ་ཚང་མ་ཁེ་ཏེ་ན་བདེན་པར་གྲུབ་སྟེ་མེད་ཀྱག། བདག་ཏུ་གྲུབ་སྟེ་མེད་ཀྱག། ཡིན་ན་ང་དང་འཛིན་ཚུལ་པོ་ཁེ་ཏེ་ན་བདག་ཏུ་གྲུབ་པར་འཛིན་ཏེ། ག་ད་སོང་པ་སང་ན་ག་དེ་ནི་ང་དང་འཁོར་བའི་ནང་གྲོལ་བ་ལ། ཡང་མིན་ན་འཁོར་བ་ནས་ཐར་ར་ལ། འཁོར་བའི་རྩ་བ་གཅོད་པའམ་འཁོར་བའི་རྩ་བ་སྤངས་པ་ལ་ཚང་མ་སང་ཁག་ཅན་ཅིག་ཅི་ཆ་རུག་ཟེར་ན་གནས་ལུགས་རྟོགས་པའི་ཤེས་རབ་ཡང་མིན་ན་སྟོང་ཉིད་རྟོགས་པའི་ཤེས་རབ་པོ་ཆ་རུག་ཟེར་ཏེ་ནོག། སོང་པ་སང་ན་ད་ཨིན་ན་ཟུག་གི་འཁོར་བའི་ནང་གྲོལ་བ་ལ། ང་དང་སངས་རྒྱས་སི་གོ་འཕང་ཐོབ་པ་ལ། ཐམས་ཅད་མཁྱེན་པའི་གོ་འཕང་ཐོབ་པ་ལ། ལམ་ཐབས་དང་ཤེས་རབ་གཉིས་ལ་བརྟེན་དགོས་ཏེ་ནོག། དེ་ནས་ཐབས་ཀྱི་ཕྱོགས་པོ་ཟེར་མཁན་པོ་ཅིག་ག་སྙིང་རྗེ་ངེས་འབྱུང་བྱང་ཆུབ་ཀྱི་སེམས་ཚང་མ་ཁེ་ཏེ་ན་ཐབས་ཀྱི་ཕྱོགས་སི་ལམ་པོ་ནོག། ད་ག་ཁེ་ཏེ་ན་སྟོང་ཉིད་རྟོགས་པའི་ཤེས་རབ་པོ་ཁེ་ཏེ་ན་ང་དང་ཤེས་རབ་ཀྱི་ཕྱོགས་སི་ལམ་པོ་ནོག། སོང་པ་སང་ན་ཐབས་དང་ཤེས་རབ་གཉིས་ཀ་ཟུང་དུ་འབྲེལ་ཏེ་ཐམས་ཅད་མཁྱེན་པའི་གོ་འཕང་ཐོབ་དགོས་འདུག་མ་གཏོགས་ཐབས་ཀྱི་ཕྱོགས་སུ་གྱུར་པའི་ལམ་གཅིག་པོ་ཡིས་ང་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཉན་ན་མི་ནུག་གསུངས་ཏེ་ནོག། ངེས་འབྱུང་བྱང་ཆུབ་སེམས་ལ་གོམས་བྱས་ཀྱང་གསུངས་ཏེ་འདུག་ག་ལེ། སོང་པ་སང་ན་ངེས་འབྱུང་དང་བྱང་ཆུབ་ཀྱི་སེམས་སེམས་ལ་ཙམ་ཞིག་སྒོམས་ཏེ་སྒོམས་ཏེ་སྒོམས་ན་ཡང་། སྟོང་ཉིད་རྟོགས་པའི་ཤེས་རབ་བམ་གནས་ལུགས་རྟོགས་པའི་ཤེས་རབ་པོ་ཀ་ང་དང་རང་རྒྱུད་ལ་སྐྱེ་མ་ཉན་ན། ཐམས་ཅད་མཁྱེན་པའི་གོ་འཕང་ཐོབ་ཉན་ཅེས་མི་ནུག། སྲིད་པ་འཁོར་བའི་རྩ་བའོ་ཁེ་ཏེ་ན་གཅོད་ཉན་ཅེས་མི་ནུག། སྤང་ཉན་ཅེས་མི་ནུག་གསུངས་ཏེ་ནོག། སོང་པ་སང་ན་ད་འོ་ན་སྲིད་པ་འཁོར་བའི་རྩ་བ་གཅོད་ད་ལ་ཁག་ཅན་པོ་ཅི་ཆ་རུག་ཟེར་ན། འོ་བདེན་པ་གནས་ལུགས་རྟོགས་པའི་ཤེས་རབ་བམ་ཡང་མིན་ན་སྟོང་ཉིད་རྟོགས་པའི་ཤེས་རབ་པོ་ཁེ་ཏེ་ན། ཁག་ཅན་ཆ་རུག་ཟེར་ཏེ་གསུངས་ཏེ་ནོག་ད། སོང་པ་སང་ན་དེའི་ཕྱིར་རྟེན་འབྲེལ་རྟོགས་པའི་ཐབས་ལ་འབད་གསུངས་ཏེ། འོ་ད་རྒྱུ་མཚན་དེ་ལ་བརྟེན་ནས་བདེན་པ་སྟོང་ཉིད་རྟོགས་དགོས་ས་ནོག། གནས་ལུགས་ཕྲ་མོ་རྟོགས་དགོས་ས་ནོག། ཆོས་ཐམས་ཅད་ཀྱི་དངོས་པོའི་གནས་སྟངས་པོ་ཧ་གོ་དགོས་ས་ནོག། དེ་བོ་ལ་ཁེ་ཏེ་ན་རྟེན་འབྲེལ་རྟོགས་པའི་ཐབས་ལ་འབད་ཟེར་པོ་ཅིག་ང་དང་སྟོད་རྒྱུད་ན་ཕྱག་དཔེ་ངོ་ནས་ན་ཁེ་ཏེ་ན། ཨེ་ནི་ག་སྟོང་ཉིད་སྒྲུབ་པའི་རིགས་པ་གསུངས་ཙ་ན། ཨེ་ནི་ག་ཁེ་ཏེ་ན་དཔེར་ན་མྱུ་གུ་ཆོས་ཅན་བདེན་པར་མེད་དེ། ཨེ་ནི་རྟེན་འབྲེལ་ཡིན་པའི་ཕྱིར་ཟེར་དུས་སྒང་ལ་རྟེན་འབྲེལ་གྱི་རྟགས་བསྟན་ཏེ་མདོར་བསྡུ་ན་རྒྱུ་མཚན་ཅི་ལ་བརྟེན་ན་ཟེར་ན་ཆོས་ཐམས་ཅད་རྟེན་ཅིང་འབྲེལ་བ་ཡིན་མཁན་པོ་ལ་རྟེན་ཅིང་འབྲེལ་བ་ཡིན་པའི་རྒྱུ་མཚན་གྱིས། ཨེ་ནི་བདེན་པར་མ་གྲུབ་པའི་གནས་སྟངས་པོ་ཁེ་ཏེ་ན་ཧ་གོ་ཤེས། འོ་ན་བདེན་པར་མ་གྲུབ་པའི་གནས་སྟངས་པོ་ཧ་གོ་བ་ལ་དེ་ཐབས་ལམ་ཙོགས་ཤིག་ཁེ་ཏེ་ན་རྒྱལ་ཤོས་པོ་ཅི་ཡིན་ཀྱག་ཟེར་ན་རྟེན་འབྲེལ། ཧ་ལེ་དཔེར་ན་ང་ཏང་ཨེ་ནི་ག་གཟུགས་སྒྲ་དྲི་ལ་སོགས་པ་བདེན་པར་མེད་པ་ནོག་ཟེར་མཁན་པོ་ཅིག་ཨེ་ནི་ག་ཁེ་ཏེ་ན་ཁོ་རང་བདེན་པར་མེད་པ་ནོག་ཟེར་ན་ཁོ་རང་ཁོ་རང་རང་སྐྱེལ་ཐུབ་པའི་ཡང་ན་ཁོ་རང་ཁོ་རང་ཚུགས་ཐུབ་ཅེས་ཤིག་དཔེར་ན་ག་ཁེ་ཏེ་ན། མི་ཞིག་ཁེ་ཏེ་ན་ང་ཏང་ཁེ་ཏེ་ན་དཔེར་ན་ང་ཏང་དཔེ་ཞིག་བོར་ན་ཨེ་ནི་ཁོ་རང་ཨེ་ནི་ག་ཁེ་ཏེ་ན་མ་གྲུ་བར་བརྟེན་ཏེ་འགྲུལ་དགོས་མཁན་ནི་མི་ཞིག་ཡིན་ན་ཨེ་ནི་ཁོ་རང་འགྲུལ་ཉན་ན་མེད་ཟེར་མཁན་པོ་ཅིག་ག་ཁེ་ཏེ་ན་ཁོ་ཨེ་ནི་མ་གྲུ་བར་བརྟེན་ཏེ་འགྲུལ་ཉན་མཁན་པོ་ཁེ་ཏེ་ན་དེ་ན་ང་ཏང་ཧ་གོ་སྟེ་ཡོང་ཀྱག། འོ་སོང་པ་སང་ན་ག་ཨེ་ནི་ང་ཏང་དངོས་པོ་ག་ཟུག་ཞིག་ཡིན་ན་ཡང་རང་གི་རྒྱུ་དང་རྐྱེན་རང་གི་ཆ་ཤས་ལ་བརྟེན་ཏེ་གྲུབ་སྟེ་ཡིན་ནོག་ཟེར་མཁན་པོ་ཅིག། ཨེ་ནི་ཁོ་རང་ཁོ་རང་ཨེ་ནི་ག་རང་ངོས་ནས་གྲུབ་པའམ་ཁོ་རང་ཁོ་རང་རང་བཞིན་གྱིས་གྲུབ་པ་མེད་མཁན་པོ་ཁེ་ཏེ་ན་ཧ་གོ་སྟེ་ཡོང་ཡོད་ཀྱག། འོ་མདོར་བསྡུ་ན་ང་ཏང་གཞན་ཅིག་ག་བརྟེན་མཁན་པོ་ཅིག་རང་རང་རང་རྒྱལ་ཐུབ་པ་མ་ཐུབ་མཁན་པོ་ཧ་གོ་སྟེ་ཡོང་མཁན་སྣ་ཚོགས་ལ་སོང་པ་སང་ན་དེ་ཕྱིར་རྟེན་འབྲེལ་རྟོགས་པའི་ཐབས་ལ་འབད་ཟེར་མཁན་པོ་ཅིག་ཨེ་ནི་ཆོས་ཐམས་ཅད་ཀྱི་གནས་ལུགས་པོ་བདེན་པའི་གནས་སྟངས་པོ་ཨེ་ནི་བདེན་པར་མ་གྲུབ་པའམ་གང་ཟག་གི་བདག་ཏུ་མ་གྲུབ་པ་དེ་ཧ་གོ་བ་ལ་རྟེན་འབྲེལ་རྟོགས་པའི་ཐབས་པོ་ཁེ་ཏེ་ན་རྒྱལ་ཤོས་ཡིན། འོ་དོ་ལ་བརྟེན་ཏེ་ཨེ་ནི་ཆོས་ཐམས་ཅད་ཀྱི་གནས་སྟངས་པོ་ཁེ་ཏེ་ན་བདེན་པར་མ་གྲུབ་པའམ་ཨེ་ནི་ག་རྟོགས་དགོས་ས་ནོག་གསུངས་ཏེ་ནོག། ད་དེ་ག་ན་ཁེ་ཏེ་ན་དག་ས་ང་ཏང་སྔ་ལ་ཞུས་ཏེ་ནོག་ཧ་ལེ། ཨེ་ནི་ག་གནས་ལུགས་རྟོགས་པའི་ཤེས་རབ་ནང་ཨེ་ནི་ངེས་འབྱུང་བྱང་ཆུབ་ཀྱི་སེམས་ཀུན་ཁེ་ཏེ་ན་ང་ཏང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་རྒྱུ་ཨེ་ནི་ཡོད་ན་མེད་ན་གཉིས་སུ་བ་སང་ན་དེ་ལ་ངས་ད་ཅི་སྔ་ལ་ཞུ་ཀ་ན་ཙོགས་ལ་ཨེ་ནི་ཐབས་ཀྱི་ག་ས་ཆར་གྱུར་པའི་ལམ་ཅིག་དང་ཤེས་རབ་ཀྱི་ཆར་གྱུར་པའི་ཨེ་ནི་ལམ་ཅིག་ཨེ་ནི་གཉིས་འདུག་མ་ཞུས་ས་ལེ། སོང་པ་སང་ན་འོ་དེ་ནོག། སོང་པ་སང་ན་ང་ཏང་དེ་ན་ཁེ་ཏེ་ན་བཅོམ་ལྡན་འདས་ཀྱིས་དེ་ནས་མདོའི་ནང་ཁེ་ཏེ་ན་ཅི་གསུངས་འདུག་ཟེར་ན། ཐབས་ཀྱིས་མ་ཟིན་པའི་ཤེས་རབ་ནི་འཆིང་བའོ། ཐབས་ཀྱིས་ཟིན་པའི་ཤེས་རབ་ནི་ཐར་པའོ། ཤེས་རབ་ཀྱིས་མ་ཟིན་པའི་ཐབས་ནི་འཆིང་བའོ། ཤེས་རབ་ཀྱིས་ཟིན་པའི་ཐབས་ནི་ཐར་པའོ། སོང་པ་སང་ན་ཨེ་ནི་ག་བྱང་ཆུབ་ཀྱི་སེམས་རྒྱུད་ལ་སྐྱེ་དགོས་ཤེས་པོ་ཁག་ཅན་ཆེད་ཀྱང་དེའང་སྟོང་ཉིད་རྟོགས་པའི་ཤེས་རབ་མཉམ་པོ་སྐྱེས་ཏེ་ཡོད་མཁན་ནི་བྱང་ཆུབ་སེམས་པོ་ཁེ་ཏེ་ན་བདེན་པ་ཨེ་ནི་སངས་རྒྱས་སི་གོ་འཕང་ཐོབ་ཅེས་སི་རྒྱུ་རུ་ཆེད་ཀྱང་གལ་ཏེ་སྟོང་ཉིད་རྟོགས་པའི་ཤེས་རབ་བམ་གནས་ལུགས་རྟོགས་པའི་ཤེས་རབ་པོ་ག་མེད་ན་བྱང་ཆུབ་ཀྱི་སེམས་གཅིག་པོ་ཡིས་ཐམས་ཅད་མཁྱེན་པའི་གོ་འཕང་ཐོབ་ཉན་ཅེས་མེད་ཀྱག། སངས་རྒྱས་སི་གོ་འཕང་ཐོབ་ཉན་ཅེས་མེད་ཀྱག་གསུངས་ཏོ། དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་བྱང་ཆུབ་ཀྱི་སེམས་མེད་ན་ཡང་སྟོང་ཉིད་རྟོགས་པའི་ཤེས་རབ་གཅིག་པོ་ཡིས་སང་ཨེ་ནི་ག་ཁེ་ཏེ་ན་ཐམས་ཅད་མཁྱེན་པའི་གོ་འཕང་ངམ་ཨེ་ནི་ག་སངས་རྒྱས་སི་གོ་འཕང་ཐོབ་ཉན་ཅེས་མེད་ཀྱག། ད་ག་གང་ཟག་མི་སུ་དང་སུ་ཞིག་ཡིན་ན་ཡང་ཨེ་ནི་བདེན་པ་རྣམ་མཁྱེན་རྒྱལ་བའི་གོ་འཕང་ངམ་ཨེ་ནི་སེམས་ཅན་ཐམས་ཅད་ཀྱི་དོན་དུ་ཡང་དག་པར་རྫོགས་པའི་སངས་རྒྱས་སི་གོ་འཕང་ཅིག་ཐོབ་པར་འདོད་ན། བདེན་པ་ཨེ་ནི་ག་དུ་ཨེ་ནི་འཁོར་བའི་ནང་གནས་པའི་སེམས་ཅན་ཐམས་ཅད་ཐར་པ་དང་ཐམས་ཅད་མཁྱེན་པའི་ལམ་མ་བཀོད་ཉིན་ཡོད་ན་སངས་རྒྱས་སི་གོ་འཕང་ཐོབ་དགོས་འདུག། དེ་སངས་རྒྱས་སི་གོ་འཕང་ཐོབ་པ་ལ་ཐབས་ལམ་པོ་ཁེ་ཏེ་ན་ཨེ་ནི་སྟོང་ཉིད་རྟོགས་པའི་ཤེས་རབ་བམ་གནས་ལུགས་རྟོགས་པའི་ཤེས་རབ་ནང་བྱང་ཆུབ་ཀྱི་སེམས་གཉིས་ཀ་ལ་བརྟེན་ཏེ་ཨེ་ནི་ཐོབ་དགོས་འདུག་མ་གཏོགས་ཨེ་ནི་གཅིག་པོ་ལ་བརྟེན་ཏེ་ཐོབ་ཉན་ཅེས་མེད་ཀྱག་གསུངས་ཏེ་ནོག། འོ་ན་ད་གནས་ལུགས་རྟོགས་པའི་ཤེས་རབ་མེད་ན་ཨེ་ནི་ང་ཏང་ཁེ་ཏེ་ན་འཁོར་བའི་ནང་ག་ཟུག་གི་འཁོར་ཡོད་ཀྱག་ཟེར་ན་པོ་ཅིག་ག་ཁེ་ཏེ་ན་ང་ཏང་དབུ་མ་འཇུག་པའི་ནང་ཧ་ལེ། དང་པོ་ང་ཞེས་བདག་ལ་ཞེན་གྱུར་ཅིང་། བདག་གི་འདི་ཞེས་དངོས་ལ་ཆགས་སྐྱེས་པ། ཟོ་ཆུན་འཕྱན་ལྟར་རང་དབང་མེད་པ་ཡི། འགྲོ་ལ་སྙིང་རྗེར་གྱུར་གང་དེ་ལ་འདུད་གསུངས་ཏེ་ཧ་ལེ། སོང་པ་སང་ན་ག་ཁེ་ཏེ་ན་ཨེ་ནི་ང་ཏང་གང་ཟག་བདག་འཛིན་རྒྱུད་ལ་ཡོད། དེ་ནས་ང་ང་ང་ཟེར་མཁན་པོ་ཡོང་། དེའི་སྟེང་ན་ངས་ངས་ངས་ཟེར་མཁན་པོ་ཡོང་པ་སང་ན་ཨེ་ནི་དང་པོ་ང་ལ་ཆགས། དེ་ནས་ང་དང་ང་ཞེས་ལ་ཆགས། ཨེ་ནི་དེའི་དབང་གིས་ཨེ་ནི་ག་ཁེ་ཏེ་ན་ཨེ་ནི་ད་ཉོན་མོངས་པ་ཡང་མང་པོ་མང་པོ་དྲངས་ཏེ་ཁྱོངས། དེའི་དབང་གིས་ལས་མི་འདྲ་མི་འདྲ་མི་འདྲ་བསགས། དེའི་དབང་གིས་ཨེ་ནི་ང་ཏང་འཁོར་བར་འཁོར་རིན་ཡོད་དེ་ནོག་ལེ། དཔེར་ན་ག་ང་ཏང་རང་ལ་ཆགས་པ་ཡོད་པ་སང་ན་ཨེ་ནི་རང་དགོས་ཤེས་གཞན་ལ་མེད་ན་འགྲིག་ཅེས། དཔེར་ན་ང་ཏང་དང་དེ་རིང་ང་ཏང་ཕག་སུབ་ཟ་མཁན་ཡོད་དེ་ནོག། དེ་ན་ཙོགས་ལ་ང་ཏང་ཨེ་ནི་ག་མགོ་སྐོར་བཏང་མཁན་ཡོད་དེ་ནོག། ཧམ་པ་བཤད་མཁན་ཡོད་ནོག། དེ་འོན་ཁེ་ཏེ་ན་མགོ་སྐོར་བཏང་སའི་མི་ཡང་མེད་ན་ཁོའི་ཐུབ་ཚོད་བཏང་སའི་མི་ཡོད་ནང་མེད་ནང་འགྲིག། ང་ཡོད་ན་འགྲིག། ཅི་ཡ་ཟེར་ན་དེ་པེ་ནེ་ནང་རྒྱུ་ནོར་ལོངས་སྤྱོད་ང་ལ་ཐོབ་ན་ང་དང་ང་ཞའི་ཕྲུ་གུ་འོན་ང་ཞའི་ནང་མི་ཚང་མ་ང་ཞའི་གཉེན་དྲུང་པོ་ཚང་མ་སྐྱིད་པོ་ཆ་ཆ་ནོག། ཁོ་མེད་ནའང་འགྲིག་ཁོ་སྐྱིད་པོ་མ་ཡོང་ནའང་འགྲིག་སོང་པ་སང་ན་ཅི་སོང་། ང་དང་ང་ལ་ཞེན་ཏེ་ཨེ་ནི་གཞན་ལ་ཨེ་ནི་ཟ་ཅེས་འཐུང་ཅེས་མེད་ནའང་འགྲིག་པེ་ནེ་མེད་ནའང་འགྲིག་དེ་བོ་ཁེ་ཏེ་ན་ང་དགོས་ཤེས་ནོག་སོང་པ་སང་ན་ང་དང་ངའི་ཟེར་མཁན་པོ་བཞག་སྟེ་ཨེ་ནི་ང་དང་ཚང་མ་ཨེ་ནི་བདེན་པ་རང་ལས་ངན་པ་མང་པོ་ཞིག་བསགས་ཏེ་ནོག་དེ་བོ་ང་དང་བརྟག་དཔྱད་བཅོས་ཏེ་ཁྱོང་ན་ང་དང་དང་དེ་རིང་དུས་ཚོད་ལ་ཧ་གོ་ཅེས་མ་ཐབས་ལམ་མང་པོ་འདུག་ཨ་ལེ། ཧ་ལེ་ང་དང་རྐུན་མ་རྐུས་ཏེ་ཧམ་པ་བཤད་དེ་ཁྱོང་པོ་ཅིག་ཡང་ཅིག་གི་ཅ་ལག་ཅིག་ཁོ་རང་ཡོད་ཚད་ཀ་མང་པོ་རང་ང་དང་ཨིན་བ་ཁྱོངས་པ་སང་ན། ཁོ་ལ་དགོས་ཤེས་ཡོད་ཀྱག་ང་དང་དགོས་ཤེས་ཡོད་ཀྱག་ང་དང་བསམ་བློའི་ནང་ཁོ་ཅི་ཆ་ནའང་སོང་ཁོ་ཡོད་ན་འགྲིག་མེད་ན་འགྲིག་ང་དང་རང་ང་བྱུང་ན་འགྲིག་བསམ་མཁན་ནི་བསམ་བློ་ཤུགས་ཆེན་མོ་ཡོད་མཁན་པོ་བཞག་སྟེ་ད་དེའོ་ག་ནས་ཡོང་ཀྱག་ཟེར་ན། བདེན་པའི་གནས་སྟངས་པོ་ཧ་མ་གོ་བའི་དབང་གིས། དངོས་པོའི་གནས་སྟངས་པོ་ཧ་མ་གོ་བའི་དབང་གིས། ད་སོང་པ་སང་ན་ང་དང་བདེན་པ་ཨེ་ནི་གནས་ལུགས་རྟོགས་པའི་ཤེས་རབ་བམ་སྟོང་ཉིད་རྟོགས་པའི་ཤེས་རབ་རྒྱུད་ལ་མ་ལྡན་ན། ངེས་འབྱུང་ནང་བྱང་ཆུབ་ཀྱི་སེམས་ཨེ་ནི་ཙམ་ཞིག་བསྒོམས་ན་ཡང་འཁོར་བའི་རྩ་བ་གཅོད་ཐུབ་པ་མེ་ནོག་ཐམས་ཅད་མཁྱེན་པའི་གོ་འཕང་ཐོབ་ཐུབ་པ་མེ་ནོག་ཨེ་ནི་སྲིད་པ་འཁོར་བ་ན་བྲལ་ཉན་ན་མེ་ནོག་ད་དེ་ལ་བརྟེན་ཏེ་ཨེ་ནི་གོ་མའི་ཀ་ཁེ་ཏེ་ན་བདེན་པ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་དོན་དུ་གཉེར་མཁན་ནི་ཨེ་ནི་མི་སུ་དང་སུ་ཞིག་ཡིན་ན་ཡང་ཨེ་ནི་སྟོང་ཉིད་རྟོགས་པའི་ཐབས་ལ་འབད། སྟོང་ཉིད་རྟོགས་པའི་ཐབས་ལ་འབད་ད་ལ་ཨེ་ནི་ག་ཁེ་ཏེ་ན་རྟེན་འབྲེལ་རྟོགས་པའི་ཐབས་ལ་འབད་དགོས་ཤེས་པོ་ཆོས་རྟེན་འབྲེལ་གྱི་རྣམ་གཞག་པོ་ཤེས་དགོས་ཤེས་པོ་ཁག་ཅན་ཡིན་ནོག་གསུངས་ཏེ་ནོག་སོང་པ་སང་ན་ཚང་མ་ལ་ཐུགས་རྗེ་ཆེ། ཇུ་ལེ།